ହଁ, ଆମେ ଅଥରାଇଜ୍ ଅଫିସରକୁ ତ ଚିଠି ଲେଖିଛୁ, ରିପୋର୍ଟ ଏୱେଟେଡ୍, ରିପୋର୍ଟ ଆସିଲେ ଯାହା କାର୍ଯ୍ୟାନୁଷ୍ଠାନ ନିଆଯିବ। କୋଉ କୋଉ ରାଇସ୍ ମିଲ୍ ସହିତ ଯୋଡ଼ା ହେଇଛି? ନାଇଁ, ଅଭିଯୋଗ ଯୋଉ ଆସିଛି, ଆମର ଶାକମ୍ଭରୀ ରାଇସ୍ ମିଲ୍ ଆଉ ଶିବଶକ୍ତି ରାଇସ୍ ମିଲ୍, ଏ ଦୁଇଟା ମିଲ୍ର ଅଭିଯୋଗ ଆସିଛି। ଆଉ ଆମେ ଯୋଉ ଚିଠି କରିଥିଲୁ, ଅଭିଯୋଗ ଆସିଛି, ଅସୁରକ୍ଷିତ ଧାନ ଅଛି ବୋଲିକିରି ଅଭିଯୋଗ ଆସିଛି। ଧାନ ଗଦା ହେଇଗଲାଣି, ଦେଖିଲେ ଆମେ ଅଫିସ କେବେ ଯିବେ? ଆମେ ଏକ୍ସପେକ୍ଟ କରୁଛୁ ଆଜି ସେ ରିପୋର୍ଟ ଆସିବ। ଆମ ଟିମ୍ ଗଲେଣି ଭିଜିଟ୍ କରିବା ପାଇଁ? ଆମେ ଅଥରାଇଜ୍ ଅଫିସରକୁ ଚିଠି କରିଛୁ। ଆଜି ଆଉ ଥରେ ଟିମ୍କୁ ପଠେଇବୁ, ସ୍ୱତନ୍ତ୍ର ଟିମ୍ ଯିବେ। ଏଠି ଆପଣ ଦେଖୁନାହାନ୍ତି, ଆପଣ ଅଫିସର ମାନେ, ଧାନ କେମିତି ଅବସ୍ଥାରେ ଅଛି? ନୋ କମେଣ୍ଟସ୍। ଆମର ତ ଅଫିସରମାନଙ୍କୁ ଡିପ୍ଲୟ କରାହେଇଛି, ଅଫିସରମାନେ ନିୟମିତ ଯାଉଛନ୍ତି। ଆଉ ଯଦି କୌଣସି ଅସୁରକ୍ଷିତ ବ୍ୟବସ୍ଥାରେ ଯଦି ଅଛି, ରିପୋର୍ଟ ଆସିଲେ ଯାହା କାର୍ଯ୍ୟାନୁଷ୍ଠାନ ନିଆଯିବ। ପ୍ରତ୍ୟେକ ମିଲ୍ ଚାର୍ଜ ଜଣେ ଅଫିସର ଥାଆନ୍ତି? ହଁ, ପ୍ରତ୍ୟେକ ମିଲ୍ ଚାର୍ଜରେ ଜଣେ ଜଣେ ଅଥରାଇଜ୍ ଅଫିସର ଅଛନ୍ତି। କିନ୍ତୁ ଦୃଶ୍ୟ ବାହାର କରୁଛି, ଚିତ୍ର ଦେଖୁଛନ୍ତି ଆପଣ, ଧାନ ସବୁ ଖୋଲା ମେଲାରେ ପଡୁଛି, ଖୋଲା ଆକାଶରେ। ସେଟା କହିଲି ନା, ଯାହା ତଦନ୍ତ ରିପୋର୍ଟ ଆସିବ, ସେ ହିସାବରେ କାର୍ଯ୍ୟାନୁଷ୍ଠାନ ନିଆଯିବ। ନା, ଏଇ ଧାନ ତ ଖରାପ ହେଇକି କଣ ହବ ପୁଣି? ଏ ସରକାରୀ ଧାନ, ସରକାରଙ୍କ ଧାନ। ସେଟା ମିଲରଠୁ ରିକଭରି ହେବ, ଯାହା ବି ନଷ୍ଟ ହେବ। ମିଲରଠୁ ରିକଭରି ହେବ। କିନ୍ତୁ ଦେଖାଯାଉଛି ଜାଗା ଧାନ ଗଛ ହେଇଗଲାଣି। ପ୍ରପର ସୁପରଭିଜନ ହଉଛି କି ନାହିଁ? ହଉଛି, ସୁପରଭିଜନ ତ ହଉଛି, ଯାଉଛନ୍ତି, ରେଗୁଲାର ଯାଉଛନ୍ତି। ମାସରେ ଚାରି ଥର ଭିଜିଟ୍ କରୁଛନ୍ତି। ଯୋଉ ଧାନ ଖରାପ ହେଇଯାଇଛି, କଣ ହବ? ମୁଁ କହିଲି ନା, ରିକଭରି ହେବ, ମିଲରଠୁ ରିକଭରି ହେବ। ଯଦି ଧାନ ଖରାପ ଅଛି, ମିଲର ସେ ନିର୍ଦ୍ଧାରିତ ପରିମାଣର ଚାଉଳ ଦେବ, ଯାହା ଆମଠୁ ଧାନ ରିସିଭ୍ କରିଛି, ସେଇ ହିସାବରେ ଚାଉଳ ସେ ଦେବ। ସେ ବାହାରୁ କୁଆଡ଼ୁ କିଣିକି ଧାନ ଦେବ। ଯଦି ଦାୟିତ୍ୱରେ ଯୋଉ ଅଧିକାରୀ ଅଛନ୍ତି, ମାସକୁ ଚାରି ଥର ଯାଉଛନ୍ତି, ଖୋଲା ଆକାଶ ତଳେ ଯଦି ଧାନ ବାହାରେ ପଡ଼ିଛି, ତାଙ୍କ ନଜରକୁ କେମିତି ଆସୁନି? ସେଟା କେମିତି ଉଦା ହେଲା, ସେଟା ଏନକ୍ୱାରି ରିପୋର୍ଟ ଆସିଲେ ଜଣାପଡ଼ିବ। ପ୍ରକୃତ କଥା ହଉଛେ ଇଟା ଯେ ଯେତେ ଦିନ ତକ୍ ସରକାର ତାଙ୍କର ନିଜର ଗୋଦାମ ଘର, ୱେରହାଉସ୍ ନାଇଁ କରବେ, ଆଉ ମିଲ୍କେ ଗୁଟେ ସେମାନେ ବ୍ୟବହାର କରବେ ଗୁଟେ ଗୋଦାମ ଘର ହିସାବେ, ତ ମିଲର ମାନଙ୍କର ଦାଦାଗିରି ବଢ଼ବା ହିଁ ବଢ଼ବା। ସେ ଜାଗାରେ କେନ୍ CSO କି କେନ୍ ସରକାରର କେନ୍ ଅଧୀନସ୍ଥ କର୍ମଚାରୀ ଅଛେ ଯାଇକରି ସେନ ସୁପରଭାଇଜ କରବା? କାରଣ ତମେ ତ ତମର କାମଟା କରି ନା ପାରବାର ସେ ଜାଗାରେ। ତ ଯଦିଓ ଦେଖାଯିବା ଯେ ପ୍ରକୃତରେ ଯେତେବେଳେ ଚାଷୀର ଧାନର ମାନ ଟିକେ ବି ସ୍ଲାଇଟ୍ ବି 19-20 ହେଇଯାଉଛେ, କିଏ ସେଟା ଗ୍ରହଣ କରବାର୍ ଲାଗି ସେମାନେ ବିଲକୁଲ ମନା କରିଦଉଛନ୍ ସମସ୍ତେ। ସରକାର ବି ଆମକୁ ସହଯୋଗ କରି ନା ପାରବାର୍, ମିଲର ବି ସହଯୋଗ କରି ନା ପାରବାର୍। ବର୍ତ୍ତମାନ ପରିସ୍ଥିତିରେ ଯେହେତୁ ହଜାର ହଜାର ବସ୍ତା ଯଦି ଖରାପ ହଉଛେ, ସେ ଧାନଟା ଯିବା ତ ଯିବା କେନ୍ ଆଡ଼େ? ଆଉ ଇ ଯେନ୍ କର୍ମଚାରୀ ମାନେ ରହିଲେ, ସରକାରୀ କର୍ମଚାରୀ ମାନେ ଅଛେ, ପ୍ରକୃତରେ ସେ ମିଲର ତ ନିଜର ପଇସାରେ ଧାନ ନାଇଁ କିଣବାର୍। ଯେ ଯେନ୍ଟା ବି କହୁଛେ, ଲେଭିରେ ତ ଧାନ କିଣା ବିକା ନାଇଁ ହେବାର୍, ବେଲେ ସେଟା ତ କଷ୍ଟମ ମିଲିଂ ହେ, ତ ସରକାରର ନିଜର ପଇସା ହେ ସେଟା। ତ ସରକାର କେନ୍ତା ନାଇଁ ବୁଝି ପାରବାର୍ ସେ ଜିନିଷଟା? ଆଉ ଯଦି ସେ ତାଙ୍କର କେପାସିଟି ନାଇଁ ନ ମିଲର ମାନଙ୍କର, ତ ସେମାନଙ୍କୁ ଏତ୍କି ଆବଶ୍ୟକତାରୁ ବେଶୀ ଧାନ ଦଉଛନ୍ କାଁ କରି ସେମାନେ? ତ ଆମର୍ ହିସାବେ ଖାଲି ତଦନ୍ତ କଲେ ନାଇଁ ହୁଏ, ଇଟା କାର୍ଯ୍ୟାନୁଷ୍ଠାନ ଆବଶ୍ୟକତା ଅଛେ। ଆଉ କେନ୍ ପରିସ୍ଥିତିରେ ଇଟା ହଉଛେ, ସେ ଧାନଟା ଯିବା ତ ଯିବା କେନ୍ ଆଡ଼େ, ସେଟା ତ ଶୋ କରବାକେ ପଡ଼ବା ତାଙ୍କୁ। ଆଉ ସେଥିରେ ଫେର୍ ଚାଷୀର ଦୋଷ ହେଇଯିବା ଯେ ଚାଷୀ ଇ ପ୍ରକାର ନିମ୍ନମାନର ଧାନ ଆମକୁ ଦଉଛେ ବୋଲିକରି। ତ ଇଟା ମାନେ ଗ୍ରହଣୀୟ ନୁହେଁ। ମାନେ ଅଧିକାରୀମାନଙ୍କର ଦାୟିତ୍ୱବୋଧ ଦେଖବାର କଥା, ସରକାର ନିଜେ ଆତ୍ମସମୀକ୍ଷା କରବାର କଥା। ଆଉ ଦ୍ୱିତୀୟ କଥା ହଉଛି, ଯେନ୍ ମାନଙ୍କର କେପାସିଟି ବାହାରେ ଆପଣମାନେ ଦଉଛନ୍, ସେଟା ତାର ଅବସ୍ଥା ଇଟା ଅଛି। ଯୋଗାଣ ବିଭାଗର ଅପାରଗତା? ଏଇଟା ନିଶ୍ଚିତ ଭାବରେ ଏଇଟା ସରକାରଙ୍କର ନୀତି, ଯୋଗାଣ ବିଭାଗର ନିଜର ମାନେ ତାଙ୍କର ଯେନ୍ ଅଧିକାରୀ ମାନେ ଦାୟିତ୍ୱରେ ଅଛନ୍, ତାଙ୍କର ବିଲକୁଲ ବିଫଳତା ଏଇଟା। ଆଉ ଏଇଟା କାଣା କହିପାରମା ଆମେ? ସରକାରଙ୍କର ଧାନ ଏହି ରାଇସ୍ ମିଲ୍ ଭିତରେ ପଡ଼ି ପଡ଼ି ଗଜା ହେଉଛି, ବର୍ଷାରେ ଭିଜୁଛି, ଏପରିକି କିଛି ଧାନ ଗଛ ମଧ୍ୟ ହୋଇଗଲାଣି। ଏ ସମ୍ପର୍କରେ ଜିଲ୍ଲା ମୁଖ୍ୟ ଯୋଗାଣ ଅଧିକାରୀ କହିଛନ୍ତି ଯେ ଆମେ ତଦନ୍ତ ପାଇଁ ଟିମ୍ ପଠେଇଛୁ, କିନ୍ତୁ ଆମେ ଯେତେବେଳେ ଗ୍ରାଉଣ୍ଡ ଜିରୋରେ ଏଇ ଆରଆଇସି ଥିଲୁ, ପ୍ରତିକ୍ରିୟା ଦେବା ତ ଦୂରର କଥା, ସମ୍ପୃକ୍ତ ଯିଏ ରହିଛନ୍ତି, ମିଲ୍ର ଯିଏ ରହିଛନ୍ତି ସ୍ୱତ୍ୱାଧିକାରୀ, ସେ ତାଙ୍କ କ୍ୟାମ୍ପସରୁ ବାହାରକୁ ଯିବାକୁ କହିଥିଲେ ଏବଂ କହିଲେ, ମୁଁ ବାହାରକୁ ଗଲେ ପ୍ରତିକ୍ରିୟା ଦେବି। କିନ୍ତୁ ବାହାରକୁ ଆସିବା ପରେ, ତାଙ୍କ କ୍ୟାମ୍ପସରୁ ବାହାରକୁ ଆସିବା ପରେ ଏଇ ଗାଡ଼ିରେ ସେ ଆସିଥିଲେ। ଗାଡ଼ିରେ ତାଙ୍କ ପ୍ରତିକ୍ରିୟା ନେଲା ବେଳେ କହିଲେ, ମୁଁ କିଛି କହିବି ନାହିଁ। ଏବଂ ପ୍ରତିକ୍ରିୟା କ'ଣ ଦେବେ, ଓଲଟା ମୋବାଇଲରେ ସେ ଚିତ୍ର ଉତ୍ତୋଳନ କରୁଥିଲେ ଏବଂ କହିଲେ, ମୁଁ ଗାଡ଼ି ଭିତରେ ଅଛି, ମୋର ପ୍ରାଇଭେସି ନଷ୍ଟ ହେଉଛି। ଏକଥା କହିକି କୌଣସି ପ୍ରତିକ୍ରିୟା ଦେବା ପାଇଁ ମନା କରିଥିଲେ। ଏବଂ ଏଇ ଯୋଉ ଚିତ୍ର ଦେଖୁଛନ୍ତି ଆପଣ, ଗାଡ଼ି ଛାଡ଼ିକି ସେ ପୁଣି ଭିତରକୁ ପଳେଇଲେ ଏବଂ କହିଲେ, ମୁଁ କୌଣସି ପ୍ରତିକ୍ରିୟା ଦେବି ନାହିଁ। ପ୍ରଥମେ କହିଲେ, ମୋ କ୍ୟାମ୍ପସ ଭିତରେ ମୁଁ କହିବି ନାହିଁ, କିଏ କହିଲା ଏଠି ଚିତ୍ର ଉତ୍ତୋଳନ କରିବା ପାଇଁ, ବାହାରେ ଆସିଲେ କହିବି। ବାହାରକୁ ଆସିଲା ପରେ ସେ ମୋବାଇଲରେ ଆମର ଚିତ୍ର ଉତ୍ତୋଳନ କଲେ, କିନ୍ତୁ କହିଲେ ମୁଁ ପ୍ରତିକ୍ରିୟା ଦେବିନି। ତାପରେ ଗାଡ଼ି ଛାଡ଼ିକି ପୁଣି ଭିତରକୁ ପଳେଇଲେ। ଯେତେବେଳେ କି ଚିତ୍ର ସ୍ପଷ୍ଟ କରୁଛି ଯେ ରାଇସ୍ ମିଲ୍ ଭିତରେ ଯେଉଁ ସରକାରୀ ଧାନ ପ୍ରକ୍ୟୁରମେଣ୍ଟ ହେଇଥିଲା, ସେଇ ଧାନ ସବୁ ଏଠି ଗଛ ହେଉଛି। ତେଣୁ ଏଇ କ୍ଷତିକୁ କିଏ ଭରଣା କରିବ, ଇଏ ହେଉଛି ସବୁଠାରୁ ବଡ଼ ପ୍ରଶ୍ନ। ସମ୍ବଲପୁର କ୍ୟାମେରା ପର୍ସନ ରଞ୍ଜନଙ୍କ ସହ ସଞ୍ଜୟ କୁମାର ଜେନା, ଓଟିଭି।